ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ ଦେଖନ୍, ଆଜି ଆମେ ଯେନ୍ଟା କି ଗଉଡ଼ ଛେଣ୍ଡିଆ ନାଟକଟା ହଉଛେ, ସେ ଗଉଡ଼ ଛେଣ୍ଡିଆ ନାଟକରେ ଆମେ ଭାବି ପାରିଲୁ, ଦେଖଲୁ ସମସ୍ତଙ୍କୁ। ତ ଆମର ବର୍ତ୍ତମାନ କଳାହାଣ୍ଡିର କଳାକାର, ଗାଁର କଳାକାର ବି ଅଛନ୍ ତାଙ୍କ ଗାଁର, ଆଉ ଅନେକ ଜାଗା ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ସମ୍ବଲପୁର, ବରଗଡ଼, ବଲାଙ୍ଗୀରର ବି ଏନେ କଳାକାର ମାନେ ରହୁଛନ୍। ଆଉ ଏଇ କଳାକାର ମାନଙ୍କର ଦ୍ୱାରା ଏତେ ସୁନ୍ଦରରେ ପରିବେଷଣ କରୁଛନ୍ ନାଟଟାକେ, ଯେନ୍ କି ତାଲମେଲ ମିଶିକରି ତାଙ୍କର ଗାଁର ବି କଳାକାର ଅଛନ୍। ଆଉ ଏନେ ଗୁଟେ କଥାଟା, ନୂଆ କଥାରେ ଆମେ ଶୁଣମା। ତ ଆମର ସମ୍ମୁଖରେ ଅଛନ୍, ରାଜା ଭଳି ଦିଶୁଛନ୍, ମୁଇଁ ତ ନାଇଁ କହିପାରେ ସେ ଆଜ୍ଞାକେ। ତାଙ୍କର ଗେଟଅପ୍ ଟା ଖୋଲିଛନ୍ ବର୍ତ୍ତମାନ, ରାଜା ଭଳି ନିଶ ବି ଦିଶୁଛନ୍ ଆଉ ରାଜା ଭଳି ଗେଟଅପ୍ ରେ ଅଛନ୍। ତ ତାଙ୍କର ଠାରୁ ବୁଝମା ଇ ନାଟ ପ୍ରତି ସେ ଆଜ୍ଞା କେତେ ମାତ୍ରାରେ ଅଭିନୟ କରବାର୍ ଲାଗି ଖୁସି ଅଛନ୍, ଆଉ ନାଟକେ କେନ୍ ଆଜ୍ଞା ଲେଖିଛନ୍, କେନ୍ ଆଜ୍ଞା ପରିଚାଳନା କରିଛନ୍, ଆଉ ଏଇ ନାଟର ମାନେ ମଡେଲିଂଟା କେନ୍ତା, ମାନେ ଭିନ୍ନ ଧରଣର ନାଟ ବୋଲିକରି ଯେନ୍ଟା ଦର୍ଶକ ବନ୍ଧୁ ମାନେ ବି କହୁଛନ୍, ତ ସେ ବିଷୟରେ ଆମେ ଜାଣମା। ଆଉ ସେ ଆଜ୍ଞାକେ ଆମର ଯେନ୍କି ରାଜା ଭଳି ଗେଟଅପ୍ ଅଛନ୍, ସେ ଆଜ୍ଞାକେ ଆମେ ଭେଟମା ଆଉ ତାଙ୍କର ପରିଚୟ ଜାଣମା, ଆଉ ସେ ଆଜ୍ଞା କେନ୍ ଗାଁ ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ସାର୍, ମୋର୍ ନାଁ ହେଉଛେ କୁନାଲ ଦୁର୍ଗା। ସାର୍। ଗ୍ରାମ ପଞ୍ଚାୟତ ଗଉଡ଼ଛିଣ୍ଡିଆ। ଆଜ୍ଞା। ଆଉ ବ୍ଲକ ଜୁନାଗଡ଼, ଆଉ ଜିଲ୍ଲା କଳାହାଣ୍ଡି, ଓଡ଼ିଶା ସାର୍। ସାର୍, ସାର୍। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଆପଣ ଏଇ ନାଟ କରି କରି ଯେନ୍ଟା କି ଆମର କଳାକାର ମାନେ ସମସ୍ତଙ୍କର ତାଲମେଲ କରୁଛନ୍, ତ ଆପଣ ବି ଭଲ ଅଛନ୍, ତାର ସହିତ ଆପଣଙ୍କର କଳାକାର ଆଜ୍ଞା ମାନେ ବି ଭଲ ଅଛନ୍ କେନ୍ତା, ସେ କଥା ଟିକେ କହନ୍। ପୁରା ଭଲ ଲାଗୁଛେ ଆଜ୍ଞା। ଏବେ ତ 3 ବର୍ଷ ଏଇ ବହିଟା ରନିଂ କରୁଛେ। ଆଜ୍ଞା। ଆଗରୁ ଆମେ ରୋଲ କରୁଥିଲି ଗାଁରେ ଅଲଗା ବହିରେ। ଆଜ୍ଞା। ସେତ୍କି ସମୟରେ ଆମର ଭୋଗଚନ୍ଦ ଭାଇ ପଲସପାଣିର ରୋଲ କରୁଥିଲେ, ସାଙ୍ଗେ ଆମେ କରୁଥିଲୁ। ଆଜ୍ଞା, ଆଜ୍ଞା। ଦଧି କରୁଥିଲେ, ସେତ୍କି ସମୟରେ ଷ୍ଟାର୍ଟିଂ କରୁଥିଲେ ରୋଲ ଗଉଡ଼ଛିଣ୍ଡିଆ ନାଟରେ। ଆଜ୍ଞା। ତାପରେ ଦିଟା ପ୍ରୋଗ୍ରାମ ଖଣ୍ଡେ ଗୋତମୁଣ୍ଡାର ଅର୍ଜୁନ ବି କରିଛନ୍, ତାଙ୍କର ସାଙ୍ଗେ ବି ମୁଇଁ ରୋଲ କରିଛେଁ। ସେତ୍କି ସମୟରେ ଆଜ୍ଞା ମୁଇଁ ଛୋଟିଆ ରୋଲ ଗୁଡାକ କରୁଥିଲି, ମନ୍ତ୍ରୀ ରୋଲ, ଆଉ ଗୋଟେ ବହିରେ ଗୋଟେ ଏକାଙ୍କିକା ରହିଥିଲା, ସେନ ସବ୍ୟା ରୋଲ କରୁଥିଲି। ସେତ୍କି ସମୟରେ ବୟସ ଟିକେ କମ ବୟସ ଥିଲା, 16-15 ବର୍ଷର ବୟସ, ସବ୍ୟା ରୋଲ କରୁଥିଲି ସେନ ଗୋଟେ। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଏ କଷ୍ଟ୍ୟୁମ ଗେଟଅପ୍ ରେ ଯେନ୍ ଅଛନ୍, ଏଟା ରାଜା ଗେଟଅପ୍ ନା କାଣା ଆପଣ? ଏଟା ତ ରାଜା ନୁହେଁ ସେ ଆଜ୍ଞା, ଏଟା ହଉଛେ ଜମିଦାର ଗେଟଅପ୍। ଆଜ୍ଞା, ଆଜ୍ଞା। ହଏ, ଜମିଦାର ଗେଟଅପ୍ ଏଟା। ଜମିଦାର ନା ଆଜ୍ଞା? ଜମିଦାର ମହେନ୍ଦ୍ର ପ୍ରତାପ ରାୟ ବଲ୍ଲଭ ସିଂ। ସିଂ। ହଁ। ଆପଣ ଜମିଦାର ଅଭିନୟ କର, ଏନା ରାଜା ବାହାରସନ୍ କେନ୍ ନାଟକ? ରାଜା ନାଇଁ ନା ଆଜ୍ଞା। ଏ ନାଟକର ନାଁ ଟିକେ କହନ୍ ଆଜ୍ଞା। ନାଟର ନାଁ ହଉଛେ ଏଟା ଗପ ସରେ ନା କି ପାପ ସରେ ନା। ଏଟା ଆମର ସମ୍ମାନନୀୟ ରୋହିତ ନାଗେଶ ସାର୍ ଲେଖିଛନ୍, ବହୁତ ସୁନ୍ଦର ଭାବରେ କାହାଣୀ ଲେଖିଛନ୍। ଆଜ୍ଞା। ଆଉ ଆମ ରମେଶ ପଣ୍ଡା ସାର୍ ତ ପ୍ରାୟ ଲୋକ ଜାଣିଛନ୍, ସେ ଆଜ୍ଞାଙ୍କର ଏଟା ଡାଇରେକ୍ସନରେ ହେଇଛି ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ଆଉ ପରିଚାଳନା କରୁଛନ୍ ପି କେ ଦୁର୍ଗା ଗଉଡ଼ଛିଣ୍ଡିଆ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଇନେ ଆମର ଇ ନାଟକଟା ଭିନ୍ନ ଧରଣର ନାଟକ। ଆଉ ଏ ନାଟକରେ କଳାହାଣ୍ଡିର କଳାକାର ମାନେ ଟିକେ କମ୍ ଅଛନ୍, ବାହାରିଆ ଆକ୍ଟର ମାନେ ଅଧିକା ଅଛନ୍ ବୋଲି ମୁଇଁ ଶୁଣୁଛେ, ସତ୍ କଥା ଆଜ୍ଞା? ଆକ୍ଚୁଆଲି ସତ୍ କଥା ନା ଆଜ୍ଞା। ଗାଁର ଗୋଟେ ଦିଟା ଆମର କଳାହାଣ୍ଡିରୁ ଅଛନ୍, ବାକି ବରଗଡ଼, ସମ୍ବଲପୁର, ପାଟନାଗଡ଼ ଆଡୁ ସାତ ଆଠ ଜଣ ଅଛନ୍, ଆଠ ଜଣ ଖଣ୍ଡେ ପ୍ଲସ୍ ଅଛନ୍ ସାର୍। ଆଜ୍ଞା। ହଏ। ଆଠ ଜଣ ବାହାରୁ ବେଲେ ଆପଣ ଭାବନ୍ ଗୋଟେ ବହିରେ 12, 13, 14 ଭିତରେ ରୁଲର୍ସ ଅଛନ୍। ଆକ୍ଟର ଅଛନ୍। ହଏ, ମାନେ 50% ସେମାନେ ନେଇ ଯାଇଛନ୍ ଆଗରୁ। ଆଜ୍ଞା। 50% ଆମ କଳାହାଣ୍ଡିରୁ ଏଇ ଗାଁର ସେ ଗାଁର ଗୋଟେ ଖଣ୍ଡେ ଅଛନ୍। ଜାଣୁଛନ୍। ଆଜ୍ଞା, ଆଜ୍ଞା। ହଏ। ତ ଆପଣ ତ ଜମିଦାର ଅଭିନୟ କରୁଛନ୍, ଆପଣର ଗୀତ ବି ତ ଥିବା ଆଜ୍ଞା? ହଁ, ଗୀତ ଅଛେ ଆଜ୍ଞା, ଗୀତ ଟିକେ ଅଛେ ଆଉ ଗୀତ ଅଛେ। ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦେଲେ ଟିକେ ଖୁସି ଲାଗତା ଆଜ୍ଞା। ଆଜ୍ଞା, ଗୀତ ମୁଇଁ ଗାଉଛେଁ ଗୋଟେ। ଆଜ୍ଞା। ତୁମର ଯେତେବେଳେ ଆମର ଧର୍ମ ପତ୍ନୀ ମାନେ ରାଜେଶ୍ୱରୀ, ଆଜ୍ଞା। ତାଙ୍କେ ଅଲଗା ଲୋକର କୁମନ୍ତ୍ରଣାରେ ମିଛରେ ତାଙ୍କେ ଘରୁ ତଡ଼ି ଦେବା ଗୀତଟା ଅଛେ, ସେଟା ଗୋଟେ। ଆଜ୍ଞା। ହଁ, ସେଟା ଗୋଟେ ଗାଇ ଦଉଛେ। ପୁରୁଣା କାଳିଆ ସ୍ୱର, ଗୋଟେ ଲକ୍ଷ୍ମୀ ସ୍ୱାଇଁ ସ୍ୱର ଟାଇପର ଅଛେ, ଅବଶ୍ୟ ଭଲ ଲାଗୁଛେ ସେଟା ଗୋଟେ। ଆଜ୍ଞା। ଗାଇ ଦଉଛେ ଟିକେ। ଶୁଣ ମହାରାଣୀ ହୋ ଦ୍ୱିହେଳ କଳଙ୍କିନୀ, ଏତେ କାଲ ବିତିଗଲା ନଥିଲି ତ ଜାଣି। ଶୁଣ ମହାରାଣୀ ହୋ ଦ୍ୱିହେଳ କଳଙ୍କିନୀ, ଏତେ କାଲ ବିତିଗଲା ନଥିଲି ତ ଜାଣି, ଏ କି କଲ ଲୋ ରାଣୀ, ଏ କି କଲ, ଏ କି କଲ ଲୋ ରାଣୀ, ଏ କି କଲ। ଏ ମଧ୍ୟରାତ୍ରରେ କିମ୍ପା ଏଠାକୁ ଆସିଲ ତ, ଏ ମଧ୍ୟରାତ୍ରରେ କିମ୍ପା ଏଠାକୁ ଆସିଲ ତ, ଏ କି କଲ ଲୋ ରାଣୀ, ଏ କି କଲ, ଏ କି କଲ ଲୋ ରାଣୀ, ଏ କି କଲ। ଇ ସୁରର ଗୋଟେ ଅଛି। ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ସୁନ୍ଦର ଗୀତଟେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ। ଆଉ ଏନେ ମାନେ ପ୍ରାୟ ଆକ୍ଟର ମାନେ 12-13 ଜଣ ଆକ୍ଟର ଅଛନ୍। ତ ଲେଡିଜ କେତେ ଅଛନ୍, ଜେଣ୍ଟସ କେତେ ଅଛନ୍? ଲେଡିଜ ସାତ ଅଛନ୍ ଆଜ୍ଞା। ଆଜ୍ଞା। ଚାର, ଦୁଇ, ସାତ, ଆଠ ଜଣ ଖଣ୍ଡେ ଲେଡିଜ ଅଛନ୍ ଆଜ୍ଞା। ଆଜ୍ଞା। ହଏ। ମାନେ 50-50 ହେଇଛେ ନା, ଲେଡିଜ ସାର୍ ଜେଣ୍ଟସ। ହଏ। ହଏ। ଯେ ଲେଡିଜ ଟିକେ ଅଧିକା ଅଛନ୍ ଆମର ଇନ ଟିକେ। ହଏ। ଆଉ ଗୋଟେ କଥା ଆଜ୍ଞା, ଆପଣ ଏନେ ତ ଛାନ୍ଦ ଚମ୍ପୁ, ଆଜ୍ଞା। ଯେନ୍ଟା କି ହିନ୍ଦୀ ସୁରରେ, ହଏ। ଓଡ଼ିଆ ସୁରରେ, ଓଡ଼ିଆ ଆଲବମ, ସମ୍ବଲପୁରୀ, ମାନେ ତ ସମ୍ବଲପୁରୀ ମାଧ୍ୟମରେ ଶୁଣିଦେଲେ, ଯେନ୍ଟା କି ଲକ୍ଷ୍ମୀ ପୁରାଣକେ, ଆଜ୍ଞା। ଛତିଶଗଡ଼ି ଅଛେ। ହଏ। ତ କେନ୍ କେନ୍ ସୁରରେ ଇନେ ଇ ନାଟକରେ ଗୀତଟା ଦିଆହେଇଛେ? ଭଜନ ବି ଅଛେ, ଓଡ଼ିଶୀ ବି ଅଛେ ଆଜ୍ଞା। ତାପରେ ସେ ଛାନ୍ଦ ଟାଇପର ବି ଅଛେ, ଜାଣୁଛନ୍, ସବୁ ଟିକେ ଟିକେ ଅଛେ ଇନ ଆରୁ। ବାକି ଭଲ୍ ଲାଗୁଛେ। ଓଡ଼ିଶୀ ଟାଇପର ଗୀତ ଗୋଟେ ଶୁଣେଇଦେଲେ ଆଜ୍ଞା। ହଁ, ଟିକେ ଗାଉଛେଁ। ଆଜ୍ଞା। ଓଡ଼ିଶୀ ଟାଇପ ତ ନାଇଁ, ଟିକେ ଛାନ୍ଦ ଟାଇପ ଅଛେ। ଆଜ୍ଞା ସାର୍। ହଁ। ସଜନୀ ପ୍ରାଣ ମିତଣୀ ମୋର ଜୀବ ଜୀବନ ମୋ ଧନ। ସଜନୀ ପ୍ରାଣ ମିତଣୀ ମୋର ଜୀବ ଜୀବନ ମୋ ଧନ। ତୁମେ ପରା ମୋର ଅଭୁଲା ସ୍ମୃତି, ଦୁଃଖର ସୁଖର ଅଫେରା ସାଥୀ। ତୁମେ ପରା ମୋର ଅଭୁଲା ସ୍ମୃତି, ଦୁଃଖର ସୁଖର ଅଭୁଲା ସ୍ମୃତି। ଏ ମନ ଧନ ଏ ପ୍ରାଣ ସବୁ ତୁମର ଜାଣ ମୋ ଧନ। ସଜନୀ ପ୍ରାଣ ମିତଣୀ ମୋର ଜୀବ ଜୀବନ ମୋ ଧନ। ଆହା ମୋ ଧନ, ହାଁ ମୋ ଧନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ଜମିଦାର ଅଭିନୟଟା କେତେ ବର୍ଷ ହେଲା ଆପଣ ଅଭିନୟ କରି? ଏଇଟା 3 ବର୍ଷ ଚାଲୁଛେ ଆଜ୍ଞା, ରନିଂ। ଆପଣ ନିଜେ ଅଭିନୟ ହଁ, ନିଜେ କରୁଛେ ନା ମୁଇଁ। ଆଜ୍ଞା, ଆଜ୍ଞା, ଆଜ୍ଞା। ହଏ। ଯାହା ହଉ ଆଜ୍ଞା, ଏ ନାଟ ବି ଭିନ୍ନ ଧରଣର ନାଟ ବୋଲି କହୁଛନ୍। ହଏ। ଜମିଦାର ଅଭିନୟରେ ଅଛନ୍। ହଏ। ଆଉ ଅଧା ପୁରୁଷ ଅଛନ୍, ଅଧା ଲେଡିଜ। ଲେଡିଜ ଅଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ଆଉ ବି ଆମର୍ ନାଟ ଯେନ୍ କରୁଛନ୍, ତ ଆପଣ ଆମର୍ ମାନେ ଡିଷ୍ଟ୍ରିକ୍ଟ କଥା କହୁଁ, ଆଜ୍ଞା। ଯେନ୍ଟା କି କେନ୍ କେନ୍ ଡିଷ୍ଟ୍ରିକ୍ଟକେ ଆପଣ ଯାଇଛନ୍ ନାଟ ମାନେ ପ୍ରୋଗ୍ରାମ? ମୁଇଁ ତ ଦେଖନ୍ ନବରଙ୍ଗପୁର ଯାଇଛେଁ ଗୋଟେ ଥର, ରାୟଗଡ଼ା ଦି ଥର ଗଲି ନା, ତାପରେ ବଲାଙ୍ଗୀର, ନୂଆପଡ଼ା, ଆଉ ଏବେ ଛତିଶଗଡ଼, ସେତ୍କି ତ ଆଜ୍ଞା, ଆର୍ ଅଧିକ ନାଇଁ ଗଲାର ଆଜ୍ଞା। ନୂଆପଡ଼ା ତ ଯାଇଛୁଁ, ନୂଆପଡ଼ା କମ୍ ସେ କମ୍ 70% ଆମେ ପ୍ରାୟ ପ୍ରୋଗ୍ରାମ ନୂଆପଡ଼ାରେ କରସୁଁ। ଆଚ୍ଛା। ଆର୍ ବାକି ଯେନ୍ ଅଦର୍ସଟା ହଉଛେ, ବାକି ସବୁ ମିଶିକରି 30% ହଉଛେ। ଆଜ୍ଞା। ମ୍ୟାକ୍ସିମମ୍ ଇ ବର୍ଷ ଖାଲି ଗୋଟେ ଭାଗ୍ୟ ଆମେ କଳାହାଣ୍ଡିରେ ଯାହେଲେ ନାଚୁଛୁ କେତେଟା ପ୍ରୋଗ୍ରାମ, ନାଇଁ ହେଲେ ମ୍ୟାକ୍ସିମମ୍ ନୂଆପଡ଼ା ନା ସବୁ ଆମର ବହି ନୂଆପଡ଼ାରେ ହିଁ ବହୁତ ପରିମାଣରେ ଚାଲସି। ହଏ। ଆପଣ ତ ନାଟ କଲା ଦିନେ ନାଟ କରସନ୍। ଆଜ୍ଞା। ଆଉ ଏ ନାଟ ବାହାରେ କାଣା କରୁଛନ୍ ଆପଣ? ମୁଇଁ ଜଣେ ଚିତ୍ରଶିଳ୍ପୀ ଆଜ୍ଞା, ଜାଣୁଛ, ମୁଇଁ ଏଇଟା ନିଜର ଭାଇ ପିକେ ଦୁର୍ଗା, ନିଜର ମୋର ବଡ଼ ଭାଇ ବୋଲି ମୁଇଁ ଇନ ନିଶା ଆକାରେ କରୁଛେଁ, ବାଧ୍ୟ କରବାକେ ବାଧ୍ୟ ବୋଲିକରି। ଆଜ୍ଞା। ନାଇଁ ହେଲେ କାମ ମୁଇଁ ଅଲଗା ଜାଗା ବି ଡାକୁଛନ୍ ଦି ଚାରିଟା ପାର୍ଟି, ନାଇଁ ଯିବାର, କାଏଁ କି ମୋର କାମ ଅଛେ। ଏବେ ବି ମୁଇଁ ଦଶପୁର ଏଡୋଲି ପବ୍ଲିକ ସ୍କୁଲର କାମ ଚଲେଇଛେଁ, ପିଲା ତିନିଟା ରଖିଛେଁ, ସେନ ନାଟ କରି ବୁଲୁଛେଁ। ଆଜ୍ଞା। ହଏ। ଆଉ ଆପଣ ସେଆଡେ ଚିତ୍ରଶିଳ୍ପୀ? ଆଜ୍ଞା। ନା, ହଏ। ନାଟ ବି କରୁଛନ୍? ହଏ, ଚିତ୍ରଶିଳ୍ପୀ କରସି ଆଜ୍ଞା, ବରଂ ମୁଇଁ ବୋଇଲେ ଚିତ୍ରଶିଳ୍ପୀ ବୋଇଲେ ଏନ୍ତେ ଛୋଟ ମୋଟ ଲେବୁଲର ଚିତ୍ରଶିଳ୍ପୀ ନାଇଁ, ବଢିଆ ମୋର ଲେବୁଲର ଚିତ୍ରଶିଳ୍ପୀ ହିଁ। ଆଜ୍ଞା। ହଏ, ଆର୍ ଯେନ୍ କାମ ମିଲବା ମତେ, ଏ ଛୋଟିଆ ମୋଟିଆ କାମ ନାଇଁ ମିଲେ, ଗଭର୍ଣ୍ଣମେଣ୍ଟର କାମ ମାନେ ବହୁତ 50,000, ଲକ୍ଷେ, 2 ଲାଖ ଭିତର କାମ ଅର୍ଡର ମାନେ ହିଁ ମିଲସି ମତେ। ଆଜ୍ଞା, ଆଜ୍ଞା। ହଏ, ଆର୍ ଇନ୍ଦିରା ଆବାସ, ଏ ଡିସପ୍ଲେ ବୋର୍ଡ, MGNREGS ମତେ ନାଇଁ ଡାକନି, କରି ନାଇଁ ଆସେ ବୋଲିକେ। ଆଚ୍ଛା, ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ବଡ ଭାଇ ଅଛନ୍, ଆମେ ତ ପାଞ୍ଚ ଭାଇ ଆଜ୍ଞା। ଆଜ୍ଞା। ହଏ। ପାଞ୍ଚ ଭାଇ ଅଛୁଁ, ମୁଇଁ ସବସେ ସାନ ଆଜ୍ଞା। ହଏ, ମା ଅଛନ୍, ବାପା ଖରାପ ହେଇଗଲେ ନା। ଆଉ ଚାଷବାସ ଟିକେ କରୁଛୁଁ, ଆରୁ ସେ ମୁଖ୍ୟ ଆମର ଚାଷବାସ ଟା ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ଗୋଟେ କଥା ଆଜ୍ଞା, ସଭା ସାଙ୍ଗ କରବା, ମାନେ ଆମେ ତ ଆମର ଏପିସୋଡ ଟା ଟିକେ ସମାପ୍ତ କର୍ମା। ଆଜ୍ଞା। ତ ଆଉ ଗୋଟେ ଭଲ୍ ସୁନ୍ଦର ଗୀତ ଗୋଟେ ଶୁଣେଇଦେଲେ ଟିକେ ଖୁସି ଲାଗତା। ଆପଣ କଣ୍ଠର ଟିକେ ଗୀତ ଶୁଣବା ଲାଗି ଆମକେ ଖୁସି ଲାଗୁଛେ, ତା ସହିତ ଆମର ଦର୍ଶକ ବନ୍ଧୁ ମାନଙ୍କୁ ଖୁସି ଲାଗୁଛେ। ତ ନିହାତି ଆଉ ଗୋଟେ ଗୀତ ଶୁଣେଇ ଦେନ। ଜଗନ୍ନାଥ ତୁମେ ପରମ ବ୍ରହ୍ମ, ଯୁଗେ ଯୁଗେ ସତ୍ୟ ସନାତନ। ଜଗନ୍ନାଥ ତୁମେ ପରମ ବ୍ରହ୍ମ, ଯୁଗେ ଯୁଗେ ସତ୍ୟ ସନାତନ। ଭକତ ବତ୍ସଳ ତୁମେ ନାରାୟଣ, ତୁମ ଶ୍ରୀ ଚରଣେ ମୋ ଶରଣ। ତୁମେ ରାମ, ତୁମେ ଶ୍ୟାମ, ତୁମେ ନାରାୟଣ, ତୁମେ ଗୀତା ଭାଗବତ, ତୁମେ ପାରାୟଣ। ଜଗନ୍ନାଥ ତୁମେ ପରମ ବ୍ରହ୍ମ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଯେନ୍ କି ଏଟା ଗୋଟେ କଥାରେ ଅଛେ, ଯେନ୍ କି ଜଗତର ନାଥ ଜଗନ୍ନାଥ, ଆଜ୍ଞା। ଯେନ୍ ନୀଳାଚଳ ଧାମରେ ଯେନ୍ ବସିଛନ୍, ଆଉ ଆମର ଓଡ଼ିଆଙ୍କର ଲକ୍ଷେ ମଉଡମଣି, ଆଜ୍ଞା। ତ ତାଙ୍କର ଭଜନ ଟିକେ ଗାଇଦେଲେ। ଆଉ ମୁଇଁ ତ ପ୍ରାୟ ଜଗନ୍ନାଥ ଭଗବାନକେ ବି ଟିକେ ମୁଇଁ ଯେନ୍ ଷ୍ଟାଟସ୍ ଡିପି ମାନେ ବି ଦେସି, ମାନେ ଡେଲି ମୋର୍ ଟା ବି ଆଏସି। ମୋକେ ଟିକେ ତାଙ୍କର ଭଜନ ଟିକେ ଗାଇଲେ ବହୁତ ଆନନ୍ଦ ଲାଗ୍ସି। ତ ଆପଣକେ କେତେ ଖୁସି ଲାଗ୍ସି ସେ? ମତେ ତ ଜଗନ୍ନାଥ ଭଜନ ବହୁତ ପ୍ରିୟ ଆଜ୍ଞା, ବହୁତ ହୃଦୟର ସହିତ ମୁଇଁ କହୁଛେଁ। ମୋର୍ ଘରେ ବି ଯିବେ ଦେଖବେ, ଜଗନ୍ନାଥ ପେଣ୍ଟିଂ ମାନେ ପ୍ରାୟ ରହିଛେ। Sir, sir, sir. ହଏ। ଜାଣୁଛନ୍। ବହୁତ ଖୁସି ଲାଗଲା ଆଜ୍ଞା। ହଉ, ଯିବା ପୂର୍ବରୁ ମୁଇଁ ଟିକେ କହୁଛେଁ, ଆମର ଦର୍ଶକ ବନ୍ଧୁ ମାନକେ ବି ଟିକେ ରିକ୍ୱେଷ୍ଟ କରୁଛେଁ, ତାଙ୍କେ ଅନୁରୋଧ କରୁଛେଁ ଯେ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ କେ ଟିକେ ଆପଣ ଟିକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଟିକେ ନେଇ ଭୁଲବେ। ଆମର ସବୁ ଯେତେ ଦର୍ଶକ ମାନେ ଅଛନ୍, ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଅନୁରୋଧ କରୁଛେଁ ସାର୍। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଏଇ କଳା ପ୍ରତି ଯେନ୍ ଆଗ୍ରହ ଅଛେ, ଇଚ୍ଛା ଅଛେ, ଆଜ୍ଞା। ଆପଣ ଯେନ୍ ଏଡ଼େ ବଡ଼ ପେଣ୍ଟର କାମକେ ଛାଡ଼ି କରି, ଆଜ୍ଞା। ମାନେ କଳାକାରର ନିଶାରେ ଆପଣ କଳାକାର ପାଲଟି ଯାଇଛନ୍, ଆଜ୍ଞା। ଆଉ ରାତି ରାତି ଯେନ୍ କଳା କରୁଛନ୍, ଆଉ ଆପଣଙ୍କର କାମକେ ବି କିଛି ଭୁଲି ଯାଇଛନ୍। ଆଜ୍ଞା। ତ ଏଇଭଳି କଳା ପ୍ରତି ବି ଆଗ୍ରହ ଥାଉ, ଆପଣଙ୍କର ଯେନ୍ ପେଣ୍ଟର ପ୍ରତି ସେଟା ଗୋଟେ ବି କଳା ଏ, ଆଜ୍ଞା। ତାର ପ୍ରତି ବି ଆଗ୍ରହ ଥାଉ। ହଁ। ଆଉ ଯେନ୍ଟା ବି ମାନେ ଦର୍ଶକ ବନ୍ଧୁ ମାନକେ ଖୁସି ଲାଗବା, ନାଟ ଦେଖିଲେ ବି ଖୁସି ଲାଗବା, ଆପଣଙ୍କର ପେଣ୍ଟିଂ କଲେ ବି ଖୁସି ଲାଗବା। ଆଜ୍ଞା। ସେ ଭଳି ଆଜ୍ଞା ଏଇ କଳା ପ୍ରତି ଆପଣଙ୍କର ଆଗ୍ରହ ଥାଉ, ଗାଁ ନାଁ ବି ଉଡୋ, ଆପଣଙ୍କର ନାଁ ବି ଉଡୋ, ଆଜ୍ଞା। ଅନେକ ଜାଗା ଯାଇକରି ଆପଣ ନାମ କମ, ଆଜ୍ଞା। ଆପଣଙ୍କର ବହୁତ ଜାଗା ଯାଇକରି ଆପଣ ଗାଁ ନାଁ କମାଅନ୍, ନାଟର ନାଁ ଉଡୋ, ବହୁତ ଖୁସି ଲାଗଲା ଆଜ୍ଞା। ତ ଦର୍ଶକ ବନ୍ଧୁ, ଆପଣ ମାନେ ଦେଖୁଛନ୍ ଆମର ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ, ତ ଆପଣ ମାନେ ଲାଇକ୍ ଟିକେ, ସେୟାର, ସବସ୍କ୍ରାଇବ ଟିକେ କରିଦେବେ, ଆଉ ବେଲ୍ ଆଇକନ୍ କେ ଟିକେ ଦବାବେ, ଆଉ କମେଣ୍ଟ ମାଧ୍ୟମରେ ଲେଖବେ। ଆମେ ଅନେକ ଜାଗାର କଳାକାର ମାନକେ ଆଣିକରି ଆପଣଙ୍କର ସମ୍ମୁଖକୁ ପହଞ୍ଚୁଛୁ। ସେଇଭଳି ଆପଣଙ୍କର ସମ୍ମୁଖରେ, ଆପଣଙ୍କର ପାଖରେ, ଆପଣଙ୍କର ନିଜର ପଡ଼ିଶା ଘରରେ ଯଦି କଳାକାରଟିଏ ଅଛେ ବେଲେ ଆମକେ ଜଣାବେ। ଆମର ଫୋନ ନମ୍ବର ତ ଆମର ଦିଆହେଇଛେ, ମାନେ ଯେନ୍ଟା କି ଆମର ୟୁଟ୍ୟୁବ ପ୍ରୋଫାଇଲରେ, ସେ ମାଧ୍ୟମରେ ଆମକେ ଟିକେ ଜଣାବେ। ଆମେ ନିହାତି ଯାଇକରି ତାଙ୍କର ଠାରୁ ଯାଇକରି କଳାକାରକେ ଆଣିକରି ଆମର ମାନେ ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ କଳାକାର ମହକ ମାଧ୍ୟମରେ ସେ କଳାକାରକେ ମହକେଇ ଦେମା। ନମସ୍କାର ଦର୍ଶକ ବନ୍ଧୁ, ଜୟ କଳା, ଜୟ କଳାକାର।